ଜୟ ଜଗନ୍ନାଥ ସାଙ୍ଗମାନେ, ଆଜିର ଏକ ନୂଆ ଭିଡ଼ିଓରେ ଆପଣମାନଙ୍କୁ ମୁଁ ଲିଲି ସ୍ୱାଗତ କରୁଛି ଲିଲି ଫ୍ୟାସନରେ। ତ କପଡ଼ା ଗୋଟେ ଆଜି 34 ସାଇଜ୍ରୁ 36 ସାଇଜ୍, 40 ସାଇଜ୍, ଏଇ ଗୋଟିଏ ମାପରେ ହିଁ ଆପଣ ସବୁ କପଡ଼ା ବ୍ଲାଉଜ୍ କାଟିପାରିବେ। ତ ପ୍ରଥମେ ମୁଁ ବ୍ୟାକ୍ ସାଇଡ଼୍ ୟାର କାଟି ନେଇଥିଲି। ବ୍ୟାକ୍ ସାଇଡ଼୍ର ଉପରୁ 2 ଇଞ୍ଚ ଆଉ ତଳୁ 3 ଇଞ୍ଚ, କାନ୍ଧ ଆପଣଙ୍କ ମାପ ଅନୁସାରେ ନେଇଯାଇଥିବେ। ତ ଏଇଠି ଦେଖନ୍ତୁ, ଭି କଟିଂ ଯେଉଁ ମାପ ଦେଇଥିଲି, ସେଥିରୁ 4 ଆଉ ଗୋଟେ ପଟ ଥିଲା 3। ତ ସେ 3 ଆଉ 4 ଅନୁସାରେ ମୁଁ ମାପରେ କଟିଂ କରିଦେଇଥିଲି। ଗୋଟେ ମାତ୍ର ହାଫ୍ ତଳକୁ ମୁଁ ଯେଉଁ ମାପଟି ଚିହ୍ନଟି ନେଇଛି, ଆପଣ ସେଥିରେ ଦେଖିବେ, ସେଥିରୁ ମାତ୍ର ହାଫ୍ ଇଞ୍ଚରୁ ଟିକେ ଅଧିକ, ହାଫ୍ ଇଞ୍ଚରୁ ଟିକେ ଅଧିକ ତଳକୁ ନେଇକି ପିସ୍ କାଟିବେ। ପଫ୍ ପିସ୍ଟା ବାହାରିବା ପାଇଁ ଯେଉଁ ଏଜ୍ ପଟ୍ଟିଟା ବାହାରିଲା, ସେଇଠୁ ଆପଣ 2.5 ନେବେ ଆଉ ତଳୁ ଏପଟ ଯେଉଁ ବଟମ୍ ପଟ୍ଟି ପଟୁ ଏପଟୁ 6 ନେବେ। 6 ନେଲା ପରେ ଆମର ପଫ୍ ପିସ୍ଟା ବାହାରି ପଡ଼ିବ। ପଫ୍ ପିସ୍ଟା ବାହାରିଲେ ହିଁ ସେଇ ପଫ୍ ପିସ୍ ମାପରେ ହିଁ ଆମର ଡବଲ୍ କଟୋରୀ ପଫ୍ ପିସ୍ ପାଇଁ ଆଉ ଟୁ ପିସ୍ ବାହାରିବ। ତ ଏଇ ଯେଉଁ ପଫ୍ ପିସ୍ଟାକୁ ଆପଣ ଧ୍ୟାନର ସହ ଦେଖନ୍ତୁ। ପଫ୍ ପିସ୍ଟାକୁ ଯେମିତି ଯେତିକି ଥିଲା, ଆମେ ସେଣ୍ଟର ପଏଣ୍ଟ ଦେଇକି ତା ମାପରେ ଆଗ ଗୋଟେ ଚିହ୍ନ ଦେଇଦେବେ। ଯେହେତୁ ଆପଣ ନୂଆ ସିଲେଇ ଶିଖୁଛନ୍ତି, ତ ଅତି ସହଜ ଉପାୟରେ ଏଇଟା ଆପଣ ଘରେ ବସିକି କାଟିପାରିବେ। ଯେ ସାଇଡ଼ରୁ ମୁଁ ଯେଉଁ ଚିହ୍ନଟା ଦେଉଛି, ସେଇଟା ହାଫ୍ ହାଫ୍ ଇଞ୍ଚ କେବଳ ସିଲେଇ ପାଇଁ। ତ ଏଇଠୁ ଯେଉଁ ଏପଟେ ଯେଉଁ କଣରେ ଯେଉଁ ଚିହ୍ନ ଟିକେ ଅଧିକ ଦେଖାଯାଉଛି, ସେ କଣରେ ହେଉଛି 1 ଇଞ୍ଚ, ଏପଟେ ବି 1 ଇଞ୍ଚ, ତଳକୁ ଆପଣ ଦେବେ 1.5 ଇଞ୍ଚ। ତ ୟାର ଦେଖନ୍ତୁ, ସେକେଣ୍ଡ ପାର୍ଟ ବାହାରିବା ପାଇଁ ଏହାର ମୁଁ ନେଇଗଲି, ୟାର ସେଣ୍ଟରରୁ ନେଇଗଲି। ସେଣ୍ଟର ମାପ ଦେଇ ସାରିଲା ପରେ ସେଣ୍ଟରରେ ମାପ ଦେଇକି ନେଇଯିବେ। ତ ତାପରେ ଆପଣ ଏକ୍ସଟ୍ରା ନେଇଯିବେ 2-2 ଇଞ୍ଚ। 2-2 ଇଞ୍ଚରେ ଆପଣ ଚିହ୍ନ ଦେଇକି ଆପଣ କଟୋରୀଟାକୁ ବାହାର କରିପାରିବେ। ଧ୍ୟାନର ସହ ଦେଖନ୍ତୁ ଗୋଟେ। ଆଉ ଯଦି ଅତି ସହଜରେ ଆପଣଙ୍କୁ ଦରକାର, ତାହେଲେ କମେଣ୍ଟ କରନ୍ତୁ। ମୁଁ ଅତି ସହଜ ଉପାୟରେ ଆପଣଙ୍କୁ ଦେଖାଇଦେବି। ଗୋଟିଏ ଭିଡ଼ିଓରେ ଆପଣ କପଡ଼ା କଟିଂ କରିବା, ବ୍ଲାଉଜ୍ ଷ୍ଟିଚିଂ କରିବା ବି ଆପଣ ଘରେ ବସିକି ହିଁ କରିପାରିବେ। ଆଉ ଓଡ଼ିଆ ଗୃହିଣୀ, ତେଣୁକରି ଆପଣଙ୍କ ସପୋର୍ଟ ନିହାତି ଦରକାର। ଆପଣମାନେ ଟିକେ ସପୋର୍ଟ କରନ୍ତୁ, ଲାଇକ୍ କରନ୍ତୁ, ସେୟାର କରନ୍ତୁ, ସବସ୍କ୍ରାଇବ୍ ତ ନିହାତି କରନ୍ତୁ। ଏଠି ଦେଖନ୍ତୁ, ତାର ତଳ ପିସ୍ଟା ପାଇଁ ମାପ କିଛି ଦରକାର ନାହିଁ। ଏଇଠୁ ନେଇଯିବେ, ବଡ଼ ପଟଟା ଆମର ଯେଉଁଠୁ ରହୁଛି 3.5 ଇଞ୍ଚ ଆଉ ଛୋଟ ପଟଟା ଯେଉଁଠୁ ରହୁଛି 2.5 ଇଞ୍ଚ ବା 2.5 ଇଞ୍ଚ ନେଇଗଲେ, ତ ସିଧା ପଟି ନେଇଗଲେ ସିଧା ପଟିଟା ରହିବ ଉପର ପଟକୁ, ତଳ ପଟୁ ରାଉଣ୍ଡ ପଟିଟା ରହିବ ତଳ ପଟେ, ଭି ପଟି ସହିତ ଜଏଣ୍ଟ ହେବ। ଏଇ ଭିଡ଼ିଓରେ ମୁଁ ଆପଣଙ୍କୁ କଟିଂ ଦେଖେଇଛି। ନେକ୍ସଟ ଭିଡ଼ିଓ ଆପଣଙ୍କୁ ଯେତେବେଳେ ମୁଁ ସେୟାର କରିବି, ତ ସେଥିରେ ଷ୍ଟିଚିଂଟା ବି ଆପଣଙ୍କୁ ଦେଖେଇଦେବି। ତ ଏପଟେ ଦେଖନ୍ତୁ, ଏଇ ସେଣ୍ଟରକୁ ସେଣ୍ଟରରେ ଆପଣ ଷ୍ଟିଚ୍ କରିବାକୁ ପଡ଼ିବ ତାକୁ। ଆକୁ ଏଇଟା ତ ଅସ୍ତରଟା କଟିଂ କରିଛି, ଆକୁ ମେନ୍ ପିସ୍ରେ ବି କଟିଂ କରିବାର ଅଛି। ତ ଲାଷ୍ଟରେ ଆମେ ଏହା କାଟିଦେବା ଏହାର ହାତ। ଦେଖନ୍ତୁ, ଏମିତି ପକେଇ ଦେଇଥିଲି। ହାତଟା କଟିଂ କରିବା ପାଇଁ କପଡ଼ା ନେଇଯାଇଥିଲି, ଚାରି ପିସ୍ ନେଇଯାଇଥିଲି। ଚାରି ପିସ୍ ଯେଉଁ ପଟେ ଜଏଣ୍ଟ ପିସ୍ ଅଛି, ଜଏଣ୍ଟ ପିସ୍ ମୋ ପଟକୁ ଅଛି, ତ ଆପଣ ବି ଆପଣଙ୍କ ପଟକୁ ହିଁ କାଟିବେ, ନହେଲେ ନାହିଁ କଟ୍ ପିସ୍ଟା ରହିଯିବ। ହାତ କଟିଂ କରିବା ଯଦି ଆପଣ ଦେଖିକି ଜାଣିପାରୁନାହାନ୍ତି, ତାହେଲେ ମୋତେ କମେଣ୍ଟ କରିବେ। ହାତ କଟିଂଟା ମୁଁ ଆପଣଙ୍କୁ ଷ୍ଟିଚ୍ କଟିଂ କରିକି ଭଲରେ ଦେଖେଇଦେବି। ତ ଯେହେତୁ ଏକ୍ସଟ୍ରା ଟିକେ ଏଥିରେ କପଡ଼ା ଟିକେ ସର୍ଟ ଥିଲା, ତ ଏଥିରେ ମୁଁ ଟିକେ ଅଲଗା କପଡ଼ା ଟିକେ ଏଥିରେ ପିନ୍ ଅପ୍ କରିନେଇଥିଲି। ତ ଏଠୁ ଟିକେ ଏମିତି ଭାବରେ ମୋର କପଡ଼ା କଟିଂ ସରିଯାଇଥିଲା। ତ ଯେହେତୁ ଏଇଟା କଟନ୍ କପଡ଼ା ଥିଲା, ତ ତା ଉପରେ ପକେଇକି ମୁଁ କପଡ଼ାଟିକୁ କାଟି ଦେଇଥିଲି। ରହିଲି ସାଙ୍ଗମାନେ, ଜୟ ଜଗନ୍ନାଥ। ଭିଡ଼ିଓଟି ଭଲ ଲାଗିଲେ ସବସ୍କ୍ରାଇବ୍ କରିଦେବେ।